ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་ཀྱི་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པོ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་ནང་ཐུགས་ཁ་ནང་མ་མཛད་མཁན་ནི་ཚོགས་མི་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཚོགས་ལ་དེ་རིང་ང་དང་ཡང་བསྐྱར་རྒྱལ་སྲས་ཞི་བ་ལྷའི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་ནི་ཐོག་པའི་ཁ་ནེ་ཞུ་ཅེས་ནོག། ད་གསུངས་པ་སང་ག་ཟུག་ང་དང་མདང་བྱང་ཆུབ་སེམས་མ་སྐྱེས་པ་སྐྱེ་བར་བྱེད་པའི་ལེའུ་གསུམ། སྐྱེ་བ་མི་ཉམས་པར་བྱེད་པའི་ལེའུ་གསུམ། མི་ཉམས་པ་གོང་ནས་གོང་དུ་འཕེལ་བར་བྱེད་པའི་ལེའུ་གསུམ། མཇུག་བསྔོ་བའི་ལེའུ་དང་བཅས་ཏེ་ལེའུ་10་ཡོད་མཁན་ནི་ནང་ནེ་བྱང་ཆུབ་པའི་སེམས་མ་སྐྱེས་པ་སྐྱེ་བར་བྱེད་པའི་ལེའུ་གསུམ་ཨིན་ནོག། དེ་བོའི་ནང་ནེ་ལེའུ་དང་པོ་ཚར་ཏེ་ལེའུ་གཉིས་པའི་གནས་སྐབས་ཨིན་ནོག་ལེ། ཀ་བོ་ང་དང་སྡིག་པ་བཤགས་པའི་ལེའུ་ཞུ་མཁན་བོ་ཨིན་ནོག། ད་འི་ལེའུའི་ནང་ལེའུའི་གཞུང་བཤད་པ་དང་མཚན་བསྟན་པ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནེ་ལེའུའི་གཞུང་བཤད་པའི་སྐབས་ཨིན་ནོག། ད་གཞུང་བཤད་པའི་སྐབས་ལ་མཆོད་པ་འབུལ་བའི་ཡན་ལག། ཕྱག་འཚལ་བའི་ཡན་ལག། སྐྱབས་སུ་འགྲོ་བའི་ཡན་ལག། སྡིག་པ་བཤགས་པའི་ཡན་ལག་ཟེར་ཏེ་སྣ་ཁ་བཞི་ཡོད་མཁན་ནི་ནང་ནེ་མཆོད་པ་འབུལ་བའི་ཡན་ལག་གི་ནང་ང་དང་དངོས་སུ་འབྱོར་བའི་མཆོད་པ། ཡིད་ཀྱིས་སྤྲུལ་པའི་མཆོད་པ། སྨོན་ལམ་སྟོབས་ཀྱི་མཆོད་པ། བླ་ན་མེད་པའི་མཆོད་པ། བསྟོད་པ་དབྱངས་ཀྱི་མཆོད་པ་ཞུས་ཏེ་སྣ་ཁ་ལྔ་ཡོད་མཁན་ནི་ནང་ནེ་དེ་ཆ་ཚང་ཞིག་ཞུ་གྲུབ་སྟེ། ད་དེ་རིང་ང་དང་ས་བཅད་གཉིས་པའོ་ཀ་བོ་ང་དང་ཕྱག་འཚལ་བའི་ཡན་ལག་ཞུ་མཁན་ནི་ནང་ནེ་འགོ་འཛུགས་སྐྱོད་ཅེས་ཨིན་ནོག། ད་དེ་བོ་ལ་ད་ང་དང་རྩ་བའི་ནང་ནེ་ཅི་གསུངས་ཏེ་ཀྱག་ཞུ་ན། དུས་གསུམ་གཤེགས་པའི་སངས་རྒྱས་ཀུན། མཆོད་དང་ཚོགས་ཀྱི་མཆོག་བྱེད་ལ། ཞིང་རྡུལ་ཀུན་གྱི་གྲངས་སྙེད་ཀྱི། ལུས་བཏུད་པས་ནི་བདག་ཕྱག་འཚལ། གསུངས་ཏེ་འདུག་པ། ད་ཡིན་ན་སྤྱིར་བཏང་ང་དང་ཕྱག་འཚལ་བའི་ཡན་ལག་གཙོ་བོ་ཅི་ཕི་ཡ་གསུང་བ་མཛད་དེ་ཀྱག་ཞུ་ན། ང་དང་རང་ཚང་མའི་སེམས་མི་ཐོག་པའི་ཁ་ང་རྒྱལ་ཤུགས་ཆེན་མོ་ཡོད་མཁན་པའི་བཞག་སྟེ། འོ་ད་འི་ཙོགས་ང་དང་ང་རྒྱལ་ལི་སྒྲིབ་པ་ཚང་མ་མེད་མཁན་ཆ་ཅེས་སི་ཕི་ཡ། ང་རྒྱལ་ལི་སྒྲིབ་པ་སྦྱང་ཅེས་སི་ཕི་ཡ་ཕྱག་འཚལ་བའི་ཡན་ལག་པོ་གསུང་བ་མཛད་དེ་ནོག། དེ་གསུངས་པ་སང་ད་དུས་གསུམ་གཤེགས་པའི་སངས་རྒྱས་ཀུན་གསུངས་ན་མཉམ་པོ། འདས་པའི་སངས་རྒྱས། འོ་དེ་ན་གཙོ་བོ་མ་འོངས་པའི་སངས་རྒྱས་ད་ལྟ་བའི་སངས་རྒྱས་ཞུ་མཁན་ནི་དུས་གསུམ་པོ། འདས་པའི་སངས་རྒྱས་མར་མེ་མཛད། མ་འོངས་པའི་སངས་རྒྱས་བྱམས་པ་མགོན་པོ། ད་ལྟ་བའི་སངས་རྒྱས་སྟོན་པ་ཤཱཀྱ་ཐུབ་པ་རྣམ་འདྲེན་བཞི་པ། འོ་དེ་ནི་དེ་ཙོགས་སེ་དུས་གསུམ་གཤེགས་པའི་དུས་གསུམ་དུ་ཕེབས་པ་མཛད་མཁན་ནི་ཞུ་ནོག། ད་སངས་རྒྱས་ཀུན་ཞུ་ན་མཉམ་པོ་རྫོགས་པའི་སངས་རྒྱས། ད་སངས་རྒྱས་ཞུ་མཁན་ནི་དོན་དག་པོ་གཙོ་བོ་ང་དང་སངས་པ་ཞུ་ན་མེད་མཁན་ཅོ་ཅེས་ལ་ཞུ་བ་ཀྱག། ཀ་བོ་མེད་མཁན་ཅོ་ཀྱག་ཞུ་ན། དུས་གསུམ་མའི་སངས་རྒྱས་ཚང་མའི་ཀ་ཟུག་ང་དང་ཐུགས་རྒྱུད་ལ་དྲི་མ་ཚང་མ་མ་ནེ་མེད་མཁན་ཅོ་ཚར་མཁན་ཨིན་པ། འོ་དེ་གསུངས་པ་སང་ན་སངས་པ་ཞུ་ན་མེད་མཁན་ཅོ་ཅེས་ལ་ཞུ་ནོག། རྒྱས་པ་ཞུ་ན་དེ་ནི་ང་དང་མེ་ཏོག་པདྨ་པད་ཁ་རྒྱས་ཏེ་ཆ་ཙོགས་ང་དང་སེམས་མི་ཀ་བོ་ཁྱེད་དང་རང་བཞིན་ལ་སྒྲིབ་མཁན་ནི་སྒྲིབ་པ་བོ་ཚང་མ་མེད་མཁན་ཅོས་ཏེ་དེ་ནི་སེམས་མི་རང་བཞིན་ལ་ཡོད་མཁན་ནི་ཡོན་ཏན་གསལ་རིག་པོ་ཚང་མ་དེ་ནི་ང་དང་གསལ་པོ་ནང་གསལ་པོ་གྱུར་ཐུབ་པ་སང་དེ་བོ་ལ་རྒྱས་པ་ཞུ་ཀྱག། ད་དེ་ཙོགས་སེ་སངས་རྒྱས་ཚང་མ་ཞུ་ནོག། དེ་ནང་མཉམ་པོ་མཉམ་པོ་ཆོས་དང་ཚོགས་ཀྱི་མཆོག་བྱེད་ལ་གསུངས་འདུག་ད། ད་དེ་ཆོས་པོ་ལ་དེ་ནི་ང་དང་སངས་རྒྱས་ཚང་མའི་ཐུགས་རྒྱུད་ལ་ཡོད་མཁན་ནི་དེ་ནི་ང་དང་རྟོགས་པའི་ཆོས་ཞུ་མཁན། ད་རྟོགས་པའི་ཆོས་པོ་གཙོ་བོ་ཐུགས་རྒྱུད་ལ་ཡོད་དེ་ནོག། འོ་དེ་གསུངས་པ་སང་ད་ཐུགས་རྒྱུད་དེ་མཁྱེན་པ། འོ་ད་མཁྱེན་པའི་ནང་ནས་ཡང་གཙོ་བོ་དེ་ནི་ང་དང་ད་ཆོས་གནས་ལུགས་ཁོ་རང་མཁྱེན་མཁན་ནི་མཁྱེན་པ། འོ་དེ་ཙོགས་སུ་ཐུགས་རྒྱུད་ལ་ཡོད་མཁན་ནི་མཁྱེན་པ་ན་རྟོགས་པའི་ཆོས། དེ་ན་གཙོ་བོ་ཁྱེད་ལྟ་ན་ལུང་གི་ཆོས་ཞུ་མཁན་པོ་གཙོ་བོ་དེ་ནི་ང་དང་ཞལ་ནས་གསུང་མཁན་ནི་གསུང་ཆོས་པོ་ལ་ལུང་གི་ཆོས་ཞུ་ནོག། ད་དེ་ཙོགས་སེ་དེ་ནི་ཆོས་དཀོན་མཆོག་དང་། ཚོགས་ཀྱི་མཆོག་གསུངས་འདུག། ཚོགས་ཀྱི་མཆོག་ཞུ་མཁན་པོ། དེ་ནི་ང་དང་ད་གཙོ་བོ་ཅི་གོ་དགོས་སོ་ཀྱག་ཞུ་ན། ཆོས་དཀོན་མཆོག་ཉམས་སུ་ལེན་མཁན་ནི་དེ་ནི་ང་དང་བྱང་ཆུབ་སེམས་དཔའ། འོ་དེ་ཀུན་ལ་ཉམས་ལེན་མཛད་མཁན་ནི་དགེ་འདུན་པ་ཚང་མ་ལ་གོ་དགོས་ཤེས་ཀྱག། ད་དེ་ནང་ནས་ཡང་ཚོགས་ཀྱི་ནང་ནས་མཆོག་ཟེར་ན་མཉམ་པོ་གཙོ་བོ་དེ་ནི་འཕགས་པའི་ས་ཐོབ་སྟེ་ཡོད་མཁན། ཡང་ན་ང་དང་ཉམས་ལེན་ནི་ན་ཚ་མཐོན་པོའི་ཁ་གྱུར་ཏེ་ཡོད་མཁན། དཔེར་ན་ང་དང་ཉོན་མོངས་པའི་སྒྲིབ་པ། འཁོར་བ་ལ་འཁོར་བྱེད་ཅན་ནི་སྒྲིབ་པའི་རིགས་ཚང་མ་སྤངས་ཚར་ཏེ་ཡོད་མཁན། ད་སངས་རྒྱས་སི་གོ་འཕང་ཐོབ་བྱེད་ཅན་ནི་སྒྲིབ་པ་རིགས་དེ་བོ་ར་དེ་ནི་ང་དང་གེགས་བཅོ་མཁན་པོ་མ་ནེ་ཡང་སྤང་རྒྱུ་མ་ནེ་མེད་མཁན། ཀ་བོ་འཁོར་བ་ལ་ཐག་བཅད་དེ་ཡང་བསྐྱར་འཁོར་དགོས་ཤེས་མེད་མཁན་ནི་དེ་ནི་ང་དང་ཉམས་ལེན་མཛད་མཁན་ནི་རིགས་ཤིག་བྱང་ཆུབ་སེམས་དཔའ་ཅིག་ཡོད་དེ་ནོག་པ། ད་དེ་ཚང་མ་ལ་དེ་ནི་ཚོགས་ཀྱི་མཆོག་ཞུ་ཡོད་ཀྱག། ད་དེ་ཚང་མ་ལ་དེ་ནི་ག་ཟུག་ང་དང་ཞིང་རྡུལ་ཀུན་གྱི་གྲངས་སྙེད་ཀྱི་གསུངས་འདུག། ད་དེ་ཚང་མ་དེ་ནི་ང་དང་མཆོད་པ་ཕྱག་འཚལ་ལ་ནང་མཉམ་པོ་ད་ཅི་ཡིན་ཀྱག་ཞུ་ན། ད་རང་ཡིན་ད་ང་དང་ཡིན་མཆོད་པ་ཕུལ་ཅེས་ཅན་ནི་ཞིང་པོ་མ་ནེ་མང་པོ་ཞིག་ཡོད་པ་སང་དེ་ཙོགས་སེ་གྲངས་ཚད་མང་པོ་མང་པོ་ཡོད་མཁན་ནང་བཞིན་ནི་ང་དང་ཕྱག་འཚལ་མཁན་ནི་ངོ་ནས་ཡང་མང་པོ་ཞིག་སྤྲུལ་དགོས་ས་ནོག་ཞུ་ཀྱག་ལ། ཞིང་རྡུལ་ཀུན་གྱི་གྲངས་སྙེད་ཀྱི། ད་དཔེར་ན་ཁྱེད་ལྟ་ན་མདང་སྔན་ལ་ང་དང་ཞུ་མཁན་ཙོགས་པ་རང་ངི་གཟུགས་པོའི་ཐོག་པའི་ཁ་ནས་དེ་ནི་ང་དང་ད་དེ་བོ་ལ་ང་དང་ཁྱབ་ཆེན་མོ་གྱུར་ཏེ་དེ་བོ་མང་པོ་ཞིག་ཁྱབ་སྟེ་སོང་སྟེ་དེ་བོའི་ཁ་ནས་ཡང་བསྐྱར་ང་དང་གཟུགས་པོ་བ་སྤྲུལ། གཟུགས་པོ་ནས་གཟུགས་པོ་དེ་ན་ཙོགས་ང་དང་ལག་པ་ནས་ལག་པ་རྐང་པ་ནས་རྐང་པ་འོ་དེ་ན་ཙོགས་པ་དེ་ནི་ང་དང་དབང་པོ་ཚང་མ་ནས་དེ་ནི་མ་ནེ་མ་མང་པོ་སྤྲུལ་ཏེ་སྤྲུལ་ཏེ་དེ་ནི་མ་ནེ་ད་ནམ་མཁའི་ཁམས་ཚང་མ་ཁྱབ་སྟེ་གྱུར་རེ་ཙོགས་ཞུ་ནོག། ད་ཞིང་རྡུལ་ཀུན་གྱི་གྲངས་སྙེད་ཀྱི། ལུས་བཏུད་པས་ནི་བདག་ཕྱག་འཚལ་གསུངས་སོ། དེ་ནི་ང་དང་མང་པོ་ཞིག་སྤྲུལ་ལེ་སྟེང་ནས་དེ་སྟེང་ནས་དེ་ནི་ང་དང་སྒོ་གསུམ་གུས་པ། དེ་ནི་ང་དང་ལུས་གུས་པས་ཕྱག་འཚལ་བ། ངག་གུས་པས་ཁ་ད་ང་དང་བསྟོད་པ་ཕུལ་བ། ཡིད་གུས་པས་དང་བ་རབ་ཏུ་བསྐྱེད་པ། དེ་ནང་ནས་ད་གཙོ་བོ་ང་དང་དེ་ནི་ང་དང་ཀའོ། ད་དད་པ་རྣམ་གསུམ་དང་སྦྲགས་སེ་དེ་ནི་ང་དང་སྐྱབས་ཡུལ་དཀོན་མཆོག་གསུམ་པོ་ལ་ཕྱག་འཚལ་དགོས་ས་ནོག་གསུང་བ་མཛད་དེ་འདུག་ག་ལེ། ད་དེ་ཙོགས་སེ་དེ་ནི་ག་ཟུག་ང་དང་དཀོན་མཆོག་གསུམ་པོ་ལ་ད་དཀོན་མཆོག་གསུམ་པོ་གྲངས་མེད་པ་མ་མང་པོ་ཞིག་ཡོད་པ་སང་དེའི་ནང་ཚན་ནས་ང་དང་སང་མང་པོ་ཞིག་སྤྲུལ་ཏེ་དེ་བོ་ལ་ཕྱག་འཚལ་ལ་ན་མཉམ་པོ་ད་ཅི་ཡོད་ཀྱག་ཞུ་ན་ང་དང་རང་གཞན་སེམས་ཅན་ཚང་མའི་ལུས་སི་ཐོག་པའི་ཁ་ནས་ཙམ་ཞིག་སྡིག་པ་བསགས་ཏེ་ཡོད། དེ་ན་ཙོགས་ང་དང་ངག་གི་ཐོག་པའི་ཁ་ནས་ཙམ་ཞིག་སྡིག་པ་བསགས་སེ་ཡོད། ང་དང་ཁ་ནས་ཁ་སྡིག་ཙམ་ཞིག་བསགས་ཏེ་ཡོད། དེ་ན་ནི་གཙོ་བོ་ཆེ་བ་སེམས་མི་ཐོག་པའི་ཁ་ནས་སྡིག་པ་ཙམ་ཞིག་བསགས་ཏེ་ཡོད་ན་ཡང་འོ་ད་དེ་ཚང་མ་མེད་མཁན་ཆ་ཅེས་སི་ཕི་ཡ། འོ་ད་ང་དང་ང་ཞེ་ཡུ་ཕྱག་པོ་འཚལ་ཏེ་ཡིན་བསམ་མཁན་ནི་བསམ་པ་ནང་རགས་ས་དེ་ནི་དངོས་སུ་ཕྱག་པོ་འཚལ་དགོས་ས་ནོག་ཟེར་ཏེ་ད་དེ་བོ་གསུང་བ་མཛད་དེ་ཚུགས། ད་དེ་སྟེང་ནས་བྱང་ཆུབ་སེམས་ཀྱི་གཞི་རྣམས་དང་། མཆོད་རྟེན་རྣམས་ལ་བདག་ཕྱག་འཚལ། མཁན་པོ་དེ་བཞིན་སློབ་དཔོན་དང་། བརྟུལ་ཞུགས་མཆོག་ལ་ཕྱག་འཚལ་ལོ། གསུང་བ་མཛད་དེ་འདུག་པ། ད་ཡུ་ཅི་ཡིན་ཀྱག་ཞུ་ན། བྱང་ཆུབ་སེམས་ཀྱི་གཞི་གསུང་བ་མཛད་མཁན་པོ། དེ་ནི་ང་དང་ད་བྱང་ཆུབ་པའི་སེམས་རང་གི་རྒྱུད་ལ་ང་དང་མ་སྐྱེས་ཡོད་དེ་ནོག་པ། ད་གསུངས་པ་སང་དེ་ཙོགས་སེ་སྐྱེ་བཅུག་ཅེས་ཅན་ནི་ཆ་རྐྱེན་འཛོམས་པོ་ག་ཟུག་ཅིག་ཡོད་ན་དེ་ཆ་རྐྱེན་ཚང་བཅུག་མཁན་པོ་ཞུ་ནོག། ད་བྱང་ཆུབ་པའི་སེམས་རང་རྒྱུད་ལ་སྐྱེ་ཅེས་སི་ཕི་ཡ། དེ་ནི་ང་དང་མཐུན་རྐྱེན་ཙམ་ཞིག་ཡོད་ན་ཡང་འོ་ད་དེ་བོ་ལ་དེ་ནི་ང་དང་བྱང་ཆུབ་པའི་སེམས་སྐྱེ་ཅེས་སི་གཞི་ཞུ་ཡོད་ཀྱག་ཧ་ལ་ལེ། ད་གསུངས་པ་སང་ཨི་གཞི་བའི་ནང་ང་སྤྱིར་བཏང་ནས་ད་སངས་རྒྱས་སི་སྐུ་གཟུགས་ཙོགས་ཤིག་ཡོད་པ་ཡིན་ན་ཡང་དེ་བོ་ལ་བརྟེན་ཏེ་ང་དང་བྱང་ཆུབ་པའི་སེམས་ང་དང་བསམ་བློ་འཁོར་ར་ནོག། དེ་ན་གཙོ་བོ་ཐེག་པ་ཆེན་པོའི་མདོ་སྡེ། དེ་ནི་ང་དང་ཟེར་ཙོགས་ཏེ་སྡེ་སྣོད་གསུམ་ག་ཟུག་ཞིག་ཡོད་ནའང་དེ་བོ་ལའང་རགས་ཏེ་ང་དང་སེམས་མི་ནང་གོ་བ། བྱང་ཆུབ་པའི་སེམས་སྐྱེ་ཅེས་སི་བསམ་པ་འཁོར་ར་ནོག། དེ་ན་གཙོ་བོ་དེ་ནི་ང་དང་ད་སངས་རྒྱས་སི་ སྐུ་གསུང་དེ་ནས་ཐུགས་ཀ་བོ་ཁྱེར་ཏེ་ན་མདང་ང་ལ་ཞུ་མཁན་ཙོགས་སངས་རྒྱས་སྐུ་བལྟམས་པ་ནས་དེ་ནས་ང་དང་སྐུ་མྱ་ངན་ལས་འདའ་འདའ་ཚག་པ་མཛད་པ་གཙོ་བོ་བརྒྱད་དང་རགས་ཏེ་འོ་ད་ང་དང་སངས་རྒྱས་སི་སྐུ་གདུང་རིང་བསྲེལ་དང་མཉམ་པོ་བྱས་ནས་ང་དང་ཐུགས་རྟེན་མཆོད་རྟེན་ཡོད་དེ་ནོག། དེ་ནས་དེ་ནང་རགས་ཏེ་ཡང་ང་དང་སེམས་པོ་བྱང་ཆུབ་པའི་སེམས་བསམ་བློ་སྐྱེ་ཅེས་སི་ཆ་རྐྱེན་ཡོད་དེ་ནོག། སོང་པ་སང་འོ་ད་དེ་ཚང་མ་ཁྱེར་ཏེ་ན་བྱང་ཆུབ་སེམས་མི་གཞི་ཞུ་མཁན་པོ་ལ་གོ་དགོས་ས་ཀྱག། མཉམ་པོ་མ་ཚད་པའི་ང་དང་ད་བྱང་ཆུབ་པའི་སེམས་སྐྱེ་ཅེས་བྱས་ནས་དཔེར་ན་ང་དང་མདང་བྱང་ཆུབ་སེམས་ཀྱི་ཕན་ཡོན་བཤད་པ། འོ་དེ་ཙོགས་ཀུན་དེ་ནི་ང་དང་བྱང་ཆུབ་སེམས་མ་སྐྱེས་པ་སྐྱེད་པར་བྱེད་པ་གསུངས་པ། འོ་ད་སྐྱེད་བྱེད་ཀྱི་ལེའུ་དེ་ན་ཙོགས་ཡིན་ན་དག་ས་ང་དང་སྡིག་པ་བཤགས་པའི་ལེའུ་ཡིན་ནོག། དེ་ན་ཙོགས་བྱང་ཆུབ་པའི་སེམས་ངོས་བཟུང་ཅེས་སི་བྱས་ནས་ལེའུ་དེ་ཚང་མ་བྱང་ཆུབ་པའི་སེམས་སྐྱེད་ཅེས་སི་རྒྱུ་ཞུ་མཁན་གཞི་ཟེར་མཁན་པའི་ནང་འོ་ཧ་ལམ་ཆ་འགྲོ། སོང་པ་སང་ད་དེ་ཚང་མ་སོང་པ་དེ་ནས་ཆོས་འཆད་ཉན་བྱེད་ཚུལ་སྤྱིར་བཏང་ནི་ང་དང་ད་ཆོས་འཆད་མཁན་ནི་ཐོག་པའི་ཁ་ནས་དེ་ནི་ངེད་ཅག་འོ་ནས་རང་རང་སོ་སོ་ཐུགས་སྣང་མཛད་དེ་ཆོས་གསན་ན་མཛད་མཁན་ཙམ་ཞིག་ཡོད་ནའང་དེ་ཚང་མ་ཅི་གྱུར་ཏེ་ཡོད་ཀྱག་ཞུ་ན་བྱང་ཆུབ་སེམས་བསྐྱེད་ཀྱི་གཞི་ཞུ་མཁན་པོ་གྱུར་ཐུབ་པ་ཀྱག་ཧ་ལ། ད་དེ་ཙོགས་སེ་བྱང་ཆུབ་སེམས་ཀྱི་གཞི་རྣམས་དང་། མཆོད་རྟེན་རྣམས་ལ་བདག་ཕྱག་འཚལ་གསུངས་ན་མཉམ་པོ། དེ་ནས་ག་ཟུག་ང་དང་ད་གཙོ་བོ་མཆོད་རྟེན་ང་དང་སྣ་མིན་སྣ་ཚོགས་མང་པོ་ཞིག་ཡོང་ང་ནོག། ག་ཟུག་མཆོད་རྟེན་ཁ་ཅིག་སངས་རྒྱས་སི་མཛད་པ་རྗེས་དྲན་ཁོ་རང་གཅིག་པའི་ཕི་ཡ་བཞེངས་ཏེ་ཡོང་མཁན་ནི་མཆོད་རྟེན་ཡོང་ང་ནོག། ད་དེ་ན་ཙོགས་ང་དང་མཆོད་རྟེན་ཁ་ཅིག་གི་ནང་ང་བདེན་པའི་རང་སངས་རྒྱས་སི་སྐུ་ཡི་རིང་བསྲེལ་ཟུང་འཇུག་མ་དེ་ནས་བཟང་པོ་ད་མ་ན་མ་ང་ཆེན་མོ་བྱིན་རླབས་ཅན་ཕུལ་ཏེ་ཡོད་མཁན་ནི་དེ་ནས་ང་དང་མཆོད་རྟེན་ནང་ཡོང་ང་ནོག། སོང་པ་སང་ག་ཟུག་ཞིག་ང་དང་མཆོད་རྟེན་ཅིག་ཡིན་འགྲོ། སྤྱི་འོག་ནས་མདང་ན་ཞུ་མཁན་ཙོགས་ཡིན་ནོག། སངས་རྒྱས་སི་སྐུ་གཟུགས་ཡིན་འགྲོ། དེ་ན་ཙོགས་གསུང་ངི་གསུང་རྟེན་ཡིན་འགྲོ། དེ་ཚང་མ་མཆོད་པ་ཕུལ་ཅེས་ཅན་ནི་རྟེན་གྱུར་ཏེ་ཡོད་དེ་ནོག། དེ་ནང་ནས་གཙོ་བོ་སངས་རྒྱས་སི་ཐུགས་ཀྱི་རིང་བསྲེལ་ཡོད་མཁན་ནི་འོ་ད་དེ་ནས་དེ་ཙོགས་སེ་ང་དང་སྐུ་གདུང་རིང་བསྲེལ་ཕུལ་ཏེ་ཡོད་མཁན་ཟུང་འཇུག་ཕུལ་ཏེ་ཡོད་མཁན་ནི་མཆོད་རྟེན་པོ་ལ་གཙོ་བོ་གོ་དགོས་ས་ནོག། དེ་ཅི་ཕི་ཡ་གོ་དགོས་ས་ནོག་ཟེར་ན་སངས་རྒྱས་སི་ཐུགས་མཚོན་བྱ་གཙོ་བོ་ཡིན་པའི་རྒྱུ་མཚན་ལ་བརྟེན་ཏེ་འོ་ད་དེ་བོ་དེ་ནས་ང་དང་མཆོད་རྟེན་ཞུ་མཁན་པོ་དེ་བོ་གོ་དགོས་ས་ནོག། སོང་པ་སང་ནས་འོ་དེ་གཙོ་བོ་དེ་ནས་ང་དང་མཆོད་རྟེན་ད་རྒྱ་གར་རི་ནང་ཡིན་འགྲོ། དེ་ན་གཙོ་བོ་ང་དང་བལ་ཡུལ་ལི་ནང་ཡིན་འགྲོ། ཡ་དེ་མ་ཚད་པའི་དེ་ནས་ང་དང་འབྲུག་གི་རྒྱལ་ཁབ་ཡིན་འགྲོ། ཡ་དེ་མ་ཚད་པའི་དེ་ནས་ང་དང་ཡིན་ཕི་ལོག་གི་རྒྱལ་ཁབ་མ་མང་པོ་མང་པོ་ནང་ན་ཡོད་མཁན་ནི་དེ་ནི་ང་དང་སངས་རྒྱས་སི་ད་མཛད་པ་ནང་རགས་ཏེ་ཡོད་མཁན་ནི་མཆོད་རྟེན་ཙམ་ཞིག་ཡོད་ན་དེ་མཆོད་རྟེན་ཚང་མ་གོ་དགོས་ས་ཀྱག། མཆོད་རྟེན་རྣམས་ལ་བདག་ཕྱག་འཚལ་ཞུ་ས་ད་དེ་བོ་ནང་དེ་ནི་ང་དང་ཕྱག་ཕུལ་ལེ་གསུངས་ཏེ། ད་དེའི་སྟེང་ནས་མཁན་པོ་དེ་བཞིན་སློབ་དཔོན་དང་གསུང་བ་མཛད་མཁན་ནི་མཁན་པོ་བོ་དེ་ནི་ཅི་ཡ་གོ་དགོས་ས་ཀྱག་ཞུ་ན། འོ་ད་ང་དང་དགེ་ཚུལ་ལི་སྡོམ་པ་སལ་ལ་མཛད་མཁན་དང་དགེ་སློང་གི་སྡོམ་པ་སལ་ལ་མཛད་མཁན་ནི། འོ་ད་དེ་ནི་དེ་གཙོ་བོ་དེ་ནི་ཀ་བོ་དེ་བོ་ལ་མཁན་པོ་ཟེར་ཏེ་གོ་དགོས་ས་ཀྱག་ཧ་ལ། སོང་པ་སང་ན་ང་དང་མཁན་པོའི་མཚན་ན་ཞུ་མཁན་པོ་མང་ཆེ་དེ་ནི་ང་དང་འདུལ་བ་ནང་རགས་ཏེ་ཡོད་མཁན་ནི་མཚན་ན་ཞིག་ཡིན་པ་སང་ད་དགེ་ཚུལ་སློང་གི་སྡོམ་པ་སལ་ལ་མཛད་མཁན་པོ་ལ་དེ་ནི་མཁན་པོ་ཟེར་ཏེ་གོ་ཀྱག། མཁན་པོ་དེ་བཞིན་སློབ་དཔོན་དང་གསུངས་པ་དེ་ན་ཙོགས་ལ་དེ་ནི་སློབ་དཔོན་ཞུ་མཁན་པོ། དེ་ནི་ང་དང་གཙོ་བོ་ད་ཅི་གོ་དགོས་ས་ཀྱག་ཞུ་ན། ང་དང་ཡི་གེ་འབྲི་ཀློག་བསླབ་པ་མཛད་མཁན་ནི་དེ་ཟུག་ཞིག་ཡིན་འགྲོ། ད་ཆུང་ས་ནས་བསམ་བློ་བཏང་ན་སློབ་དཔོན། དེ་ན་ཙོགས་ད་ང་དང་གནས་ཀྱི་སློབ་དཔོན། དེ་ནས་དེ་ན་ཙོགས་ད་དགེ་བསྙེན་ནི་སློབ་དཔོན། ད་དེ་ཁ་ང་དང་ན་ཚ་ཐོན་པའི་ཁ་ཁྱོང་ན་མཉམ་པོ་དགེ་ཚུལ་ལི་སློབ་དཔོན། དེ་ནས་དེ་ཁ་ནས་དགེ་སློང་ངི་སྡོམ་པ་སལ་ལ་མཛད་མཁན་ནི་སློབ་དཔོན། ད་དེ་ཙོགས་སི་སློབ་དཔོན་མ་མང་པོ་ཡོད་དེ་ནོག། འོ་དེ་ཚང་མ་སློབ་དཔོན་ནི་རིགས་ཚང་མ་ལ་དེ་ནི་ང་དང་ཕྱག་འཚལ་སའི་ཡུལ། མཁན་པོ་རིགས་ཚང་མ་ལ་ཕྱག་འཚལ་སའི་ཡུལ་ཟེར་སློབ་དཔོན་དང་། བརྟུལ་ཞུགས་མཆོག་ལ་ཕྱག་འཚལ་ལོ་གསུང་བ་མཛད་དེ་འདུག་པ། ད་བརྟུལ་ཞུགས་ཞུ་མཁན་པོ་སྤྱིར་བཏང་ནས་ང་དང་ངི་གོ་ཅེས་སྣ་ཁ་གཉིས་ཙམ་ཞིག་གསུང་བ་ནོག། ད་གཙོ་བོ་ཁྱེར་ཏེ་ན་ང་དང་ཉེས་པ་ཡོང་ཅེས་ཅན་སྐྱོན་ཡོང་ཅེས་ཅན་ནི་རིགས་པོ་ཚང་མ་བརྟུལ་ཏེ་དེ་བོ་ཚང་མ་བརྟུལ་ལ་ཟེར་ན་མཉམ་པོ་ང་དང་དེ་བོ་ཚང་མ་སྐྱོན་མ་ནེ་ཡོང་མ་བཅུག་པ། དེ་བོའི་ཐབས་ལམ་ག་ཟུག་ཞིག་ཡོད་ན་དེ་བོ་བསྟེན་ཏེ། དེ་ནི་ང་དང་སྐྱོན་མ་ནེ་མི་ཡོང་ཅེས་ཅན་ནི་རིགས་ཕན་ཐོགས་ཡོང་ཅེས་ཅན་ནི་རིགས་ཙམ་ཞིག་ཡོད་ན་དེ་བོ་ལ་ང་དང་རྒྱལ་ལ་བཅོས་ཏེ་ལག་ལེན་ནི་ཁ་ཁྱོང་མཁན་པོ་ལ་འོ་དེ་ནི་བརྟུལ་ཞུགས་ཟེར་ཏེ་གོ་དགོས་ཟེར་ཀྱག། ཡང་ཕྱོགས་ཤིག་ནས་ང་ཏང་སྔན་མ་སྔན་མའི་སྐྱོན་ཡོང་ཅེས་ཅན་ནི་རིགས་ཚང་མ་དེ་ནི་ག་ཟུག་ང་ཏང་ལག་ལེན་ནི་ཁ་མ་ཁྱོང་བ་ཕངས་ཕངས་ཅིག་ནང་རྟིང་མ་ཡོང་ཅེས་ཅན་ནི་རིགས་རྒྱལ་ལ་རིགས་ཚང་མ་ལག་ལེན་ནི་ཁ་ཁྱོང་ཁྱོང་ཆ་མཁན་པོ་ལ་ཡང་བརྟུལ་ཞུགས་ཟེར་ཏེ་ད་གོ་བདེ་མོ་བྱུང་ན་དེ་ཟུག་ཞིག་ཡང་གོ་དགོས་ས་ནོག། སོང་པ་སང་འོ་དེ་ཙོགས་སེ་ད་དོན་དག་པོ་མདོར་བསྡུས་ན་ད་བདེན་པའི་ང་ཏང་བྱང་ཆུབ་པའི་སེམས་མི་ཉམས་ལེན་ག་ཟུག་ག་ཅོ་ཅན། རང་གི་སེམས་རྒྱུད་གྱོང་པོ་བོ་ག་ཟུག་ག་འདུལ་དགོས་ཤེས་དེ་ཟུག་གི་ཐབས་ལ་ང་ཏང་ཐུགས་བརྩོན་མཛད་མཁན་ཀུན་ལ་དེ་ནི་ང་ཏང་བརྟུལ་ཞུགས་གྲུབ་པ་ཟེར་ཏེ་ཞུ་ཆོག་ཀྱག། འོ་དེ་ཙོགས་སེ་དེ་ནི་ང་ཏང་བརྟུལ་ཞུགས་མཆོག་ལ་ཕྱག་འཚལ་ལོ་སོ། ད་དེ་ན་ཚང་མའི་སང་བརྟུལ་ཞུགས་གྲུབ་པ་མཛད་མཁན་པོ་ཚང་མའི་སང་རྒྱལ་ཤོས་ཡིན་ཟེར་ཏེ་གསུངས་འདུག་བ། སོང་པ་སང་ད་དེ་བོ་ཚོགས་ཀྱི་མཆོག་ཟེར་ར་ན་མཉམ་པོ་གཙོ་བོ་ཅི་གོ་དགོས་ས་ཀྱག་ཞུ་ན། ད་ཆོས་གོས་ངུར་སྨྲིག་ཀ་བོ་ཁྱེར་ཏེ་ན་ང་ཏང་དག་ས་སངས་རྒྱས་སི་ན་བཟའ་ཟེར་ཏེ་ཞུ་མེད་ད། ད་གཙོ་བོ་ཁྱེར་ཏེ་ན་དེ་ནི་ང་ཏང་གོས་ངུར་སྨྲིག་ན་མ་མཛད་མཁན། འོ་དེ་ཙོགས་སེ་དེ་ནི་ང་ཏང་ན་མ་མཛད་མཁན་དང་དེ་ནི་མགོ་སྐོར་ལྕང་ལོ་ཅན་གྱི་སྡེ་ཞུ་ད་གསང་སྔགས་ཀྱི་ཉམས་ལེན་མཛད་ད་མཛད་མཁན་ནི་འོ་ད་དེ་ནི་དེ་ཙོགས་སེ་རབ་བྱུང་གི་སྡེ་དང་། དེ་ནི་མགོ་སྐོར་ལྕང་ལོ་ཅན་གྱི་སྡེ། ད་དེ་ཙོགས་སེ་དེ་ནི་ང་ཏང་སྡེ་ནང་ང་འཛུལ་ཏེ་ཉམས་ལེན་ཅོ་མཛད་མཁན་སྒོ་གསུམ། དེ་ནས་ང་ཏང་སྒྲིབ་པ་ཚང་མ་སྤང་ཅེས་སི་ཐབས་ལམ་ལ་ཐུགས་བརྩོན་ཆེན་མོ་མཛད་མཁན་འོ་དེ་ཚང་མ་ལ་དེ་ནས་ང་ཏང་ད་ཕྱག་འཚལ་སའི་ཡུལ་ཡིན་ཞུ་ཡོད་ཀྱག། ད་སོང་པ་སང་མཆོག་ལ་ཕྱག་འཚལ་ལོ་གསུངས། ད་དེ་ཚང་མ་ལ་ཕྱག་འཚལ་སའི་ཅེས་ནས་ཡུལ་ཡིན་མཁན་ནང་ཟེར་ནས་ངོས་འཛིན་བཅོས་ཏེ་དེ་ནས་ང་ཏང་རང་ཚང་མས་ཕྱག་འཚལ་དགོས་ས་ནོག། ད་ཕྱག་འཚལ་ལ་ན་མཉམ་པོ་ཐུགས་བསམ་གཙོ་བོ་ཅི་ཁུར་དགོས་ས་ཀྱག་ཞུ་ན། བདེན་པའི་ང་ཏང་དེ་རིང་སང་སྐྱེ་བ་མ་མང་པོ་ཞིག་གི་སྔན་ནས་ཕན་ལ་དག་ས་ཚགས་པར་བསགས་ཏེ་ཡོད་མཁན་ནི་དེ་ནི་ང་ཏང་ཡོན་ཏན་ཅི་ཅོ་ང་ཏང་ད་ཡོན་ཏན་མཐོང་ཚུལ་ལ་སྒྲིབ་སྟེ་ཡོད་མཁན་ནི་སྒྲིབ་པའི་རིགས། དེ་ན་ང་རྒྱལ་ནང་རགས་ཏེ་ཡོད་མཁན་ནི་སྒྲིབ་པའི་རིགས་ཙམ་ཞིག་ཡོད་ན་དེ་ཚང་མ་མེད་མཁན་ཅོ་ཅེས་སི་ཕི་ཡ། དེ་ནི་ག་ཟུག་ང་ཏང་ཡུལ་གོང་མ་འོ་ད་ཉམས་ལེན་ཡོད་མཁན། འོ་རྟོགས་པ་ཡོད་མཁན། ཡོན་ཏན་ཡོད་མཁན། དེ་ནི་དེ་ཚང་མ་ལ་དེ་ནི་ངས་ཀའོ་ཡུལ་ཕྱག་པོ་ཕུལ་ལེ་ཕྱག་ཕུལ་ཏེ་དེ་ནི་ཉེ་ཞ་འོ་ནི་རྒྱུད་ལ་ཡོད་མཁན་ནི་ཉམས་ལེན་ནང་རྟོགས་པ་ནང་ཡོན་ཏན་ཚང་མ་ང་ཞ་ཐོབ་ཅེས་སི་ཕི་ཡ་ཕུལ་ཏེ་ཡིན་བསམ་མཁན་ནི་ཐུགས་བསམ་ནང་རགས་ཏེ་ད་ང་ཏང་ཚང་མས་ཕྱག་པོ་འཚལ་དགོས་ས་ཡོད་ཀྱག། ད་སྤྱིར་བཏང་ནི་ང་ཏང་ཕྱག་འཚལ་ཅེས་ལ་སྣ་ཁ་གཉིས་ཙམ་ཞིག་གཙོ་བོ་ཡོང་ང་ནོག་པ། ཅི་ཡ་ཞུ་ན། དེ་ནི་ང་ཏང་བརྐྱང་ཕྱག་ནང་བསྐུམ་ཕྱག་ཞུས་ཏེ་སྣ་ཁ་ལྔ་ཡོང་ང་ནོག། ཅི་ཅོ་སྣ་ཁ་གཉིས་ཡོང་ང་ནོག། ད་སོང་པ་སང་ག་ཟུག་གི་ཕྱག་ཅིག་འཚལ་ལ་ཡོད་ན་ཡང་འོ་ད་གཙོ་བོ་དག་ས་སྔན་ལ་ཞུ་མཁན་ནི་ཐུགས་བསམ་པོ་འཁོར་ཏེ་དེ་ནི་ང་ཏང་ཕྱག་འཚལ་དགོས་ཤེས་པོ་མ་ཁག་ཆེན་མོ་གྱུར་ཏེ་ཡོད་ཀྱག། ད་དེ་ནང་མཉམ་པོ་མཉམ་པོ་ད་དེ་ཟུག་ཞིག་ཞུ་ཉན་ད་ཀའོ་ང་ཏང་དག་ས་ཕྱག་འཚལ་ལེ་གནས་སྐབས་ལ་ཡན་ལག་ལྔ་ཡི་སྒོ་ནས་དེ་ནི་ང་ཏང་ཕྱག་འཚལ་ཅེས་ཞིག་ཡོད་ད་ནོག། ད་དེ་བས་ན་གཙོ་བོ་དེ་ནི་ག་ཟུག་ང་ཏང་གཟུགས་པོ་དེ་ནི་དྲང་པོ་ནང་མཉམ་པོ་དེ་ནི་ང་ཏང་ཕྱག་འཚལ་དགོས་ཤེས། ལུས་དྲང་ན་རྩ་དྲང་། རྩ་དྲང་ན་རླུང་དྲང་། རླུང་དྲང་ན་སེམས་དྲང་གསུངས་སོ། ད་དྲང་པོ་བཞིའི་ཐོག་པའི་ཁ་ནས་ད་ང་ཏང་ཕྱག་འཚལ་དགོས་ཟེར་ཏེ་གསུངས་འདུག་པ། ཅི་ཡ་ཞུ་ན་ང་ཏང་གཟུགས་པོ་བོ་དེ་ནི་བདེན་པ་དྲང་པོ་ཞིག་ནང་མཉམ་པོ་ཀའོ་ང་ཏང་གཟུགས་པོ་དྲང་པོ་ཞུ་ན་གཟུགས་པོ་ཁ་དྲང་ཅིག་ག་བོར་ཏེ་དེ་རིང་ང་ཏང་གཟུགས་པོ་དཀྱིལ་སྐུམ་ནང་མཉམ་པོ་བདེ་མོ་བཅོས་ཏེ་ཕྱག་འཚལ་ཐུབ་པ་ཡོད་ན། དེ་ནི་དེ་བས་ན་ནི་རང་གཟུགས་པོའི་ནང་ཡོད་མཁན་ནི་རྩ་ཚང་མའང་དྲང་པོ་ཞིག་ནང་མཉམ་པོ་གནས་ཐུབ་པ། རྩ་དྲང་པོ་ཞིག་ནང་མཉམ་པོ་གནས་ཐུབ་ན། དེ་ནི་རྩའི་ནང་འགྲུལ་མཁན་ནི་རླུང་ཚང་མ་ཡང་དྲང་པོ་ཞིག་ནང་མཉམ་པོ་རྒྱུག་ཐུབ་པ་ནོག། རླུང་དྲང་པོ་ཞིག་ནང་མཉམ་པོ་རྒྱུག་ཐུབ་པས་ན་རང་གི་སེམས་པོ་རླུང་དང་འབྲེལ་ཤུགས་ཆེན་མོ་ཡོད་པ་སང་རང་གི་སེམས་མེན་ཐོག་པའི་ཁ་ཁྱེར་ཏེ་ན་ཞི་བདེ་ནང་དེ་ནི་སྐྱིད་པོ་ཡོང་ཅེས་ཅན་ནི་ཞིག་ཆ་རྐྱེན་ཅིག་དེ་བའི་ཁ་ནས་ཡོང་ང་ནོག་གསུངས་པ་སང་། ད་རྩ་རླུང་དེ་ཙོགས་སེ་དེ་ནི་དྲང་པོ་ནང་མཉམ་པོ་ང་ཏང་ད་ཕྱག་པོ་དེ་ནི་གཙོ་བོ་དེ་ཟུག་གི་ཐོག་ནས། ད་དགོས་ཤེས་ཆ་རྐྱེན་ཅིག་དེ་བོ་ཁག་ཅན། མཉམ་པོ་མཉམ་པོ་ད་ང་ཏང་ཕྱག་འཚལ་ལ་ན་མཉམ་པོ་རང་གི་དེ་ནི་ག་ཟུག་ང་ཏང་གཡས་ཕྱོགས་པའི་ཁ་དེ་ནི་རང་གི་ཕ་དམ་པ། དེ་ན་གཙོ་བོ་རང་གི་གཡོན་ཕྱོགས་པའི་ཁ་རང་གི་མ་དམ་པ། དེ་ནས་རང་གི་མདུན་ན་ག་ཟུག་ང་ཏང་དགྲ་ཡི་རིགས་རང་མ་དགའ་མཁན་ནི་རིགས་ཚང་མ། དེ་ནས་ང་ཏང་བགེགས་བཅོ་མཁན་ནི་རིགས་ཚང་མ་དང་མཐའ་སྐོར་ཚང་མའི་ཁ་སེམས་ཅན་ཚང་མ་འོ་ད་དེ་ནས་ང་ཏང་ད་ཅི་ཞོག་ག་རེ། ད་མ་ནི་ཚང་མ་ཚང་ཀ་ན་མཉམ་པོ་འདུག་སེ་ཡོད་མཁན་ནི་ཐུགས་བསམ་ནང་རགས་ཏེ་དེ་ནས་ང་ཏང་ལུས་གུས་པའི་ལག་གཉིས་ཐལ་མོ་སྦྱར་ཏེ་དེ་ནས་ང་ཏང་ཕྱག་འཚལ་དགོས་ཟེར་ཅེས་ཏེ་གསུངས་འདུག་པ། ད་སོང་པ་སང་ནི་ད་ཕྱག་འཚལ་བའི་གནས་སྐབས་ལ་གཙོ་བོ་ང་དང་ཐལ་མོ་སྦྱོར་ཞུ་མཁན་པོ་དེ་ནི་ང་དང་ཐར་འདོད་ཡིན་ན་ང་པདྨ་ཁ་བོ་ཆེ་འདྲ་བའི། ལག་གཉིས་སྤྱི་བོར་ཐལ་སྦྱར་ཏེ་གསུང་བ་མཛད་དེ་ནི་ཀའོ། དེ་ནི་ང་དང་པདྨའོ་ཀ་ཟུག་འབུ་ཁ་ཕེས་ཏེ་ཡོད་མཁན་ཙོགས་ཤིག་ག་དེ་ནི་ཀ་ཟུག་ང་དང་ཕྱག་གཉིས་ཀ་ཐལ་མོ་བཅིངས་ཏེ་དེ་ནི་ཁ་དོག་པོ་ཁྱེར་ཏེ་ན་ཙ་པིག་ཞིག་བར་ཕེས་ཏེ་ཡོད་མཁན་ཅིག་མང་སང་ཁ་ཕེས་ཏེ་མེན་པ་ཙ་པིག་ཞིག་ཁ་ཕེས་ཏེ་ཡོད་མཁན་ཙོགས་ཤིག་གི་ཚུལ་ལ་ད་ང་དང་ཐལ་མོ་སྦྱར་ཏེ་ཕྱག་འཚལ་དགོས་ས་ཀྱག། ད་དེ་བོའང་གཙོ་བོ་ཁྱེར་ཏེ་ན་ང་དང་རང་རང་སོ་སོའི་ད་ཕྱག་འཚལ་ལེ་གནས་སྐབས་ན་ཚང་མའི་སང་སྔན་ལ་དེ་ནི་སྤྱི་བོ། གཉིས་པ་བོ་ཁྱེར་ཏེ་ན་མགྲིན་པའི་ཁ། གསུམ་པ་བོ་སྙིང་གའི་ཁ་བོར་དགོས་ས་ཀྱག། ད་དེ་བོའི་རྒྱུ་མཚན་གཙོ་བོ་ཅི་ལྟ་ན་ནོག་ཟེར་ན་ང་དང་རང་ཚང་མས་སྡིག་སྒྲིབ་ཙམ་ཞིག་བསགས་ནའང་དེ་ཚང་མ་ལུས་ངག་ཡིད་གསུམ་ཚང་ཀའི་ཐོག་པའི་ཁ་ནས་བསགས་པ་སང་དེ་རིང་ང་དང་དེ་ཙོགས་སེ་ཕྱག་འཚལ་བའི་གནས་སྐབས་ལ་ཡང་ལུས་ཀྱི་སྒྲིབ་པ་དག་ཅེས་དང་ངག་གི་སྒྲིབ་པ་དག་ཅེས་དང་གཙོ་བོ་སེམས་མི་ཐོག་པའི་ཁ་ནས་བསགས་མཁན་ནི་སྒྲིབ་པ་ཚང་མ་དག་ཅེས་སི་ཕི་ཡ་ཐུགས་བསམ་ནང་རགས་སེ་དེ་ནི་ང་དང་ཐལ་མོ་བོ་ཚང་ཀ་སྤྱི་བོར་མགྲིན་པ་སྙིང་ག་གསུམ་གྱི་ཁ་འོ་ད་དེ་ནི་ང་དང་ཕྱག་འཚལ་ལེ་གནས་སྐབས་ན་དེ་བོའི་ཁ་བོར་ཏེ་དེ་ནི་ང་དང་ཡན་ལག་ལྔ་ད་ས་ལ་བཙུགས་ཏེ་ཕྱག་འཚལ་དགོས་ས་ཀྱག། ད་སྤྱིར་བཏང་ནས་སྤྱི་བོའི་ནང་ཁུ་ཁྱེར་བའི་གནས་སྐབས་ན་གཙོ་བོ་དེ་ནི་ང་དང་ལུས་ཀྱི་སྒྲིབ་པ་དག་སྟེ་སངས་རྒྱས་སི་སྐུ་ཡི་ཡོན་ཏན་འཇུག་ཅེས་དང་། མགྲིན་པའི་ཁ་ཁྱེར་བའི་གནས་སྐབས་ལ་ངག་གི་སྒྲིབ་པ་དག་སྟེ་གསུང་གི་ཡོན་ཏན་དང་། སྙིང་གའི་ཁ་ཁྱེར་ན་མཉམ་པོ་ད་ཡིད་ཀྱི་སྒྲིབ་པ་ཚང་མ་དག་སྟེ་གཙོ་བོ་དེ་ནི་ག་ཟུག་ང་དང་ཐུགས་ཀྱི་ཡོན་ཏན་ཚང་མ་འཇུག་ཅེས་སི་ཕི་ཡ་ཡིན་ཀྱག། ད་དེ་ནང་ནས་ཀ་བོ་ང་དང་ཁག་ཆེ་ཤོས་པོ་དེ་ནི་ཡིད་ཀྱི་སྒྲིབ་པ་བོ་དག་དགོས་ཤེས་ཁག་ཆེན་མོ་ཡིན་ཀྱག། ཡིད་ཀྱི་སྒྲིབ་པ་བོ་ཚང་མ་དག་སྟེ་དེ་ནི་ཐུགས་ཀྱི་ཀ་བོ་ཡོན་ཏན་པོ་ཚང་མ་ང་དང་འཇུག་ན་ལུས་དང་ངག་གཉིས་ཀའི་ཡོན་ཏན་པོ་རང་བཞིན་ནས་ཤུགས་ཀྱིས་ཡོང་ཅེས་ཡོད་དེ་ནོག། དེ་སོང་པ་སང་ད་ང་དང་ད་ཚང་མའི་སང་ཁག་ཆེ་ཤོས་པོ་ཡིད་གཙོ་བོ་གྱུར་ཏེ་ཡོད་དེ་ནོག། ད་དེ་བོའི་ཁ་ནས་ང་དང་ཕྱག་འཚལ་ལེ་གནས་སྐབས་ན་ད་ཡན་ལག་ལྔ་ཡི་ཕྱག་འཚལ་མཁན་ཙོགས་ཤིག་ག་དེ་ནི་གཙོ་བོ་མདོ་ཡི་ནང་ང་ཅི་གསུངས་སོ་ཡོད་ཀྱག་ཞུ་ན། པུས་མོ་གཡས་པའི་སླ་ང་ས་ལ་བཙུགས་པ་ན། སེམས་ཅན་ཐམས་ཅད་གཡས་ཕྱོགས་དྲང་པོའི་ལམ་ནས་གནས་པར་ཤོག་ཅིག་ཅེས་པ་བརྗོད་ཅིང་བསམ་པར་བྱའོ་གསུང་བ་མཛད་དེ་ཡང་། ད་ཅི་ཡིན་ཀྱག་ཞུ་ན་ང་དང་ད་ཡན་ལག་ལྔའི་ནང་ནས་པུས་མོ་གཡས་པའོ་ང་དང་པུས་མོ་གཉིས་ཀ་སའི་ཁ་བཙུགས་ཅེས་སོ་ནོག་པ། པུས་མོའི་སླ་ང་བོ་ཟེར་ན་པུས་མོའི་ང་དང་ཁ་ཐོག་ཡོད་མཁན་ནི་ད་རུས་པ་ཡི་རྡོག་རྡོག་ཙོགས་པོ་ཡིན་ནོག་པ། དེ་ཙོགས་སེ་མེ་ལོང་ཅན་ནི་རུས་པ་ཙོགས་པོ། ད་དེ་བོ་ང་དང་ས་བཙུགས་པ་ན་མཉམ་པོ་དེ་བོའི་དོན་དག་ཅི་ཡིན་ཀྱག་ཞུ་ན་སེམས་ཅན་ཚང་མ་རང་གཡས་ཕྱོགས་པའི་ཁ་ནས་ཡོངས་ཏེ་ནང་དེ་ནི་ང་དང་ད་ཡོང་ཅེས་ཅན་ནི་ལམ་བོ་ལམ་དྲང་པོ་ཞིག་གི་ཐོག་ནས་ཡོང་ཅེས་སི་ཕི་ཡ་ཐུགས་བསམ་འཁོར་ཏེ་ང་དང་པུས་མོ་གཡས་པའི་སླ་ང་བོ་ས་བཙུགས་ཏེ་ནོག་བསམ་དགོས་ས་ནོག་གསུངས་ཏེ། པུས་མོ་གཡོན་པའི་སླ་ང་ས་ལ་འཛུགས་པ་ན། སེམས་ཅན་གང་སུ་དག་གཡོན་ཕྱོགས་འཁྱོག་པོའི་ལམ་ན་གནས་པ་ཐམས་ཅད་འཕགས་པའི་གི་ལམ་ཡང་དག་པར་གནས་པར་གྱུར་ཅིག་ཅེས་བརྗོད་ཅིང་བསམ་པའོ་གསུང་བ་མཛད་དེ་འདུག་པ། ད་སོང་པ་སང་པུས་མོ་གཡོན་མ་བོ་ང་དང་སླ་ང་བོ་ས་ལ་བཙུགས་པའི་གནས་སྐབས་སུ་ན་སེམས་ཅན་སུ་དང་སུ་ཞིག་ཡིན་ནའང་མང་ཆེ་བོ་ང་དང་ལམ་དྲང་པོ་མིན་པ་ཀ་བོ་ལམ་ནོར་རེ་ཆ་མཁན་ཅིག་ལམ་ང་དང་འཁྲུལ་ལེ་ཆ་མཁན་ཅིག་གི་ཁ་ནས་ཡོད་པ་སང་དེ་ཙོགས་སེ་ནོར་རེ་ནང་འཁྲུལ་ལེ་ཆ་མཁན་ནི་འཇིག་རྟེན་ནི་ལམ་ཁ་ནས་སུ་ཞིག་འགྲུལ་མཁན་ཡོད་ནའང་དེ་ཚང་མའང་ལམ་མ་ནོར་བ་མ་འཁྲུལ་བ་འཕགས་པའི་ལམ་ཡང་དག་པའི་ལམ་མ་དེ་ནི་ང་དང་ཞིག་གི་ཁ་ཡོང་ཅེས་ཅན་ནི་དེ་ནི་ཐུགས་བསམ་བཟང་པོ་ནང་མཉམ་པོ་རགས་ཏེ་པུས་མོ་གཡོན་མའི་སླ་ང་བོ་ས་ལ་བཙུགས་དགོས་ས་ནོག་གསུང་བ་མཛད་དེ། ད་དེ་ན་གཙོ་བོ་ཕྱག་གཡས་པ་ནང་གཡོན་མ་ཡིན་ནོག་པ། ད་དེ་ནང་ནས་ལག་གཡས་པ་ས་ལ་བཙུགས་པ་ན་ཇི་ལྟར་དེ་བཞིན་གཤེགས་པ་བྱང་ཆུབ་ཀྱི་སྙིང་པོ་ཤིང་དྲུང་དུ་བཞུགས་ཏེ་བསོད་ནམས་བརྒྱ་ལས་གྲུབ་པའི་ཕྱག་གཡས་པ་གཡས་ས་ལ་བསྣུན་ནས་བདུད་སྡེ་དཔུང་དང་བཅས་པ་བཏུལ་ཏེ་བྱང་ཆུབ་བརྙེས་པ་དེ་བཞིན་དུ་སེམས་ཅན་ཐམས་ཅད་ཀྱིས་ཀྱང་བདུད་དང་ཕྱིར་རྒོལ་བ་ཐམས་ཅད་བཅོམ་པར་གྱུར་ཅིག་གསུང་བ་མཛད་དེ་འདུག། ད་དབྱེ་བའི་གནས་སྐབས་ན་གཙོ་བོ་ཅི་ཡིན་ཀྱག་ཞུ་ན། ང་དང་ངི་ཕྱག་གཡས་པ་བོ་ས་ལ་བཙུགས་པའི་གནས་སྐབས་ན། དེ་བཞིན་གཤེགས་པ་སངས་རྒྱས་ཤཱཀྱ་ཐུབ་པ་བྱང་ཆུབ་ཀྱི་སྙིང་པོ་ཤིང་དྲུང་དུ་ཀ་བོ་དེ་ནས་བསོད་ནམས་མ་མང་པོ་ལ་བསགས་ཏེ་ཡོད་མཁན་ནི་དེ་ནས་ག་ཟུག་ཕྱག་གཡས་པ་བོ་ས་ལ་ཕབ་པ་ན་མཉམ་པོ་དེ་ནས་བདུད་དེ་སྡེ་ཚང་མ་ཁྱེར་ཏེ་ན་མ་ནས་མེད་མཁན་བཅོས་སེ་བཏུལ་ཐུབ་ཀྱག། བཏུལ་ཐུབ་པ་མ་ཚད་པའི་བྱང་ཆུབ་དེ་ནི་ང་དང་སངས་རྒྱས་སུ་གོ་འཕང་མངོན་དུ་གྱུར་ཐུབ་ཀྱག། དེ་ན་གཙོ་བོ་སེམས་ཅན་ཐམས་ཅད་ཀྱི་བདུད་དང་ཕྱིར་རྒོལ་བ་ཐམས་ཅད་བཅོམ་པར་གྱུར་ཅིག། གསུངས་པ་སང་བྱང་ཆུབ་ཀྱི་སྙིང་པོ་ལ་འདུད་ཅིང་ འདུག་ཅིང་ལག་པས་ས་ཆེན་པོ་ལ་བསྣུན་ནས་སངས་རྒྱས་ཀྱི་ཡེ་ཤེས་ཐོབ་པར་ཤོག་ཅིག་ཅེས་བརྗོད་ཅིང་བསམ་མའོ་གསུང་བ་མཛད་དེ་འདུག་པ། གསུངས་པ་སང་སངས་རྒྱས་སི་དེ་ནི་ང་དང་ཕྱག་གཡས་པ་ས་ལ་ཕབ་པའི་གནས་སྐབས་ན་དེ་ནི་ང་དང་བདུད་སྡེ་ཐམས་ཅད་བཅོམ་སྟེ་བྱང་ཆུབ་ཀྱི་སྙིང་པོ་ཡང་ན་ང་དང་སངས་རྒྱས་ཐུབ་པ་མཛད་ཀྱག། དེ་རྒྱས་མཁན་ཙོགས་དེ་ནི་ང་དང་བདུད་སྡེ་བར་དུ་གཅོད་མཁན་ཚང་མ་ཁྱེད་དེ་ན་མེད་མཁན་ཅོ་ཅེས་སི་ཐུགས་བསམ་ནང་རགས་ཏེ་ང་དང་སེམས་རྒྱུད་ལ་ཡང་སྙིང་པོ་བྱང་ཆུབ་ཀྱི་འོ་ད་དེ་ནི་ང་དང་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་ཕྱག་གཡས་ཆེན་པོ་དེ་ནི་ང་དང་ས་ལ་བསྣུན་ཏེ་སངས་རྒྱས་སི་གོ་འཕང་ཐོབ་པར་ཤོག་ཅིག་གསུངས་སོ། དེ་ནི་ཐུགས་བསམ་ནང་རགས་ཏེ་ཕྱག་གཡས་ཀ་བོ་ཁྱེད་དེ་ན་གཡས་པ་བོ་ས་ལ་ཕབ་དགོས་ས་ནོག་གསུང་བ་མཛད་དོ། དེ་ཡི་ལག་པ་གཡོན་པ་ས་ལ་འཛུགས་པ་ན། སེམས་ཅན་གང་སུ་དག་བྱིས་པའི་གི་ཆོས་ལ་གནས་ཏེ། གཡོན་ཕྱོགས་སུ་འཛིན་པ་འདུལ་དཀའ་བ་དེ་དག་འདུལ་བའི་དངོས་པོ་བཞིས་ཤིན་ཏུ་དུལ་བར་གྱུར་ཅིག་ཅེས་བརྗོད་ཅིང་བསམ་མོ་གསུང་བ་མཛད་དེ་འདུག། ད་ང་དང་ཕྱག་གཡོན་མ་ས་ལ་ཕབ་ཟེར་ན་སྐབས་ཟེར་ནའང་སེམས་ཅན་སུ་དང་སུ་ཞིག་ཡིན་ན་ཡང་ང་དང་དག་ས་བྱིས་པ་སོ་སོའི་སྐྱེ་བོའི་གནས་སྐབས་ལ་ཧ་མ་གོ་བའི་གནས་སྐབས་ལ་དེ་ནི་ཀ་བོ་ང་དང་ད་དེ་རིང་ང་དང་གཡོན་ཕྱོགས་པའི་ཁ་ནས་ཀ་བོ་དེ་ནས་མ་ནས་སེམས་རྒྱུད་པོ་འདུལ་ཅེས་ཟེར་ནའང་མ་ནས་འདུལ་ཅེས་ལ་མ་ཁག་པོ་ཡིན་མཁན། ད་ང་དང་ལམ་ནོར་རེ་ཆ་ཅེས་དང་འཁྲུལ་ལེ་ཆ་ཅེས་ལ་ཐད་པོ་ཡོད་མཁན། ལམ་བཟང་པོ་ཞིག་ནང་རྒྱལ་ལ་འགྲིག་གི་ཞིག་ཡོང་ཅེས་སི་ཕི་ཡ་མ་ཁག་པོ་ཡོད་མཁན་སོང་པ་སང་འོ་དེ་ཚང་མ་དེ་ནས་འདུལ་བའི་དངོས་པོ་བཞི་ཡི་ཀ་བོ་སངས་རྒྱས་སི་འཁོར་བར་འབྱིན་པ་སྙན་པར་སྨྲ་བ་དོན་དང་ལྡན་པ་དོན་ལྟར་སྤྱོད་པ་གསུང་བ་མཛད་མཁན་ནི་ད་དེ་ཟུག་གི་གསུང་ཆོས་ནང་རགས་ཏེ་དེ་ནི་ང་དང་ཚང་མ་ལམ་བཟང་པོ་བོའི་ཁ་ཡོང་ཐུབ་ཅེས་སི་ཕི་ཡ་ཐུགས་བསམ་ནང་རགས་ཏེ་ཕྱག་གཡོན་མ་བོ་ས་ལ་ཕབ་དགོས་ས་ནོག། ད་དེ་ཡི་གདོང་དང་དཔྲལ་བ་ས་ལ་གཏུགས་པ་ན་སེམས་ཅན་ཐམས་ཅད་ང་རྒྱལ་མ་མཆིས་པ་འདིས་བླ་མ་ལ་རིམ་གྲོ་བགྱིད་པ་རྙེད་ཅིང་སྤྱི་གཙུག་ལྟ་བར་མི་མངོན་པ་ཐོབ་པ་དང་གསུང་བ་མཛད་དེ་འདུག། ད་སོང་པ་སང་ང་དང་ཞལ་གདོང་པོ་ནང་དཔྲལ་བ་བོ་དེ་ནང་ནང་ད་དཔྲལ་བ་བོ་ཁྱེད་ན་ས་ལ་གཏུགས་ཟེར་ནང་མཉམ་པོ་སེམས་ཅན་ཐམས་ཅད་དེ་ནི་ང་དང་ང་རྒྱལ་མ་ནས་མེད་མཁན་ནི། འོ་སེམས་ཅན་ཚང་མ་ལ་ང་རྒྱལ་མ་ནས་མེད་མཁན། དེ་ན་ཙོགས་ང་རང་ཕྱག་འཚལ་མཁན་ཙོགས་ཤིག་ཡིན་ན་ང་རྒྱལ་མ་ནས་མེད་མཁན་ནི་བསམ་པ་ནང་རགས་ཏེ་དེ་ནི་ང་དང་བླ་མ་ལ་རིམ་གྲོ་ཙམ་ཞིག་བཅོས་ན་དེ་བཅོ་མཁན་ཚང་མ་དེ་ནི་ང་དང་ད་མ་ནས་ཚང་མའི་སང་སུ་ཚང་མའི་སང་མཐོན་པོ་ཡིན། ཉེ་རང་སུ་ཚང་མའི་སང་འཇིགས་པོ་ཡིན། ང་ཅན་ནི་ཚང་མའི་སང་སྤྱི་བོར་ཡིན་བསམ་མཁན་ནི་དེ་ནི་ཐུགས་བསམ་ནང་རགས་ཏེ། འོ་ད་དང་དེ་ནི་ང་དང་བསགས་ཏེ་ཡོད་མཁན་ནི་དགེ་བ་ཙམ་ཞིག་ཡོད་ན་དེ་ཚང་མ་དེ་ནི་ང་དང་ད་གོང་ནས་གོང་དུ་འཕེལ་བར་ཤོག་ཅིག་བསམ་མཁན་ནི་ཐུགས་བསམ་ནང་རགས་ཏེ་དེ་ནི་ང་དང་སྤྱི་བོར་ས་ལ་གཏུགས་དགོས་ས་ནོག་གསུངས་འདུག། ད་སོང་པ་སང་དེ་ཙོགས་སེ་ཁ་ཏོ་བ་བཤད་མཁན་པོ་ང་དང་ཡན་ལག་ལྔ་ཡི་ཕྱག་འཚལ་མཁན་པོ་ཡིན་ནོག། ད་འི་ཙོགས་སེ་ཡན་ལག་ལྔ་ཡི་ཕྱག་འཚལ་ན་ཅི་ཡོད་དེ་ནོག་ཞུ་ན་སེམས་ཅན་ཐམས་ཅད་ཀྱི་དེ་ནི་ང་དང་སྒྲིབ་པ་རྣམ་པ་ལྔ་ཚང་མ་མེད་མཁན་སོང་སྟེ་དེ་ནི་དབང་པོ་ལྔ་ཡོངས་སུ་རྫོགས་པ། དེ་ན་ཙོགས་པ་ཁྱེད་དེ་ན་འདོད་པའི་ཡོན་ཏན་ལྔ་ཡེ་ཤེས་ཡོངས་སུ་གྱུར་པ་འདོད་ཡོན་ལྔ་ཡི་དེ་ནི་སྐྱོན་པོ་མཐོང་སྟེ་ཁོའི་རང་བཞིན་ཚང་མ་ང་དང་ག་ཟུག་ཡིན་མཁན་ཧ་གོ་མཁན་གནས་སྟངས་གནས་ལུགས་ཚང་མ་མཁྱེན་ཐུབ་ཅེས་ཅན་དང་། དེ་ནི་མངོན་ཤེས་ལྔ་ཡོང་ཅེས་དང་དེ་ནི་དེ་ན་ཙོགས་པ་མིག་ལྔ་ལ་སོགས་པ་དེ་ཚང་མ་ཁྱེད་དེ་ན་འགྲོ་བ་སེམས་ཅན་ཚང་མའི་རྒྱུད་ལ་དེ་ནི་འགྲོ་བ་ལྔ་ཡི་རྒྱུད་ལ་སྐྱེ་བར་ཤོག་ཅིག་གསུངས་སོ། ད་འགྲོ་བ་རིགས་ལྔ་ཡི་འོ་སེམས་ཅན་ཚང་མ་ལ་དེ་ནི་དེ་ཐོབ་ཅེས་སི་ཕི་ཡ་འོ་ད་ང་དང་འི་ཕྱག་པོ་ཡན་ལག་ལྔ་ཡི་ཕྱག་པོ་འཚལ་ཏེ་ཀྱག་གསུངས་པ་སང་དེ་ནི་ང་དང་ནམ་རྒྱུན་ནི་ད་རྐྱང་ཕྱག་འཚལ་ན་ཡང་དེ་ན་ཡིན་ནོག། དེ་མིན་པ་དེ་ནི་ང་དང་ད་ཡན་ལག་ལྔ་ཡི་ཕྱག་འཚལ་ན་འོ་དེ་ཙོགས་ལ་དེ་ནི་ང་དང་ཕན་ཡོན་མ་ཆེན་མོ་ཡོད་དེ་ནོག། གསུངས་པ་སང་གཙོ་བོ་ང་དང་མདང་ན་ཞུ་མཁན་ཙོགས་ལ་ཡིན་ནོག། དེ་ནི་རང་རང་སོ་སོའི་ཉི་མ་ཉི་མའི་ནང་གོ་ཡན་ལག་ལྔ་ཡི་ཕྱག་ཀ་བོ་ཁྱེད་དེ་ན་ཕྱག་ 15 21 གི་ཡ་དེ་ན་ཙོགས་ཁྱེད་དེ་ན 30 50 100 ཙམ་ཞིག་ཡོད་ན་ཡང་དེ་ཙམ་ཞིག་བསགས་ཡ་ན་བསགས་སའི་གནས་སྐབས་ལ་ཕྱག་འཚལ་དགོས་ཤེས་ཅན་ནི་དགོས་པ་རྒྱུ་མཚན་ཅི་ཡིན། ཕྱག་འཚལ་སའི་ཡུལ་སུ་དང་སུ་ཡ་འཚལ་ཏེ་ཡིན་བསམ་མཁན་ནི་ཐུགས་བསམ་པོ་ཚང་མ་དེ་ནི་ང་དང་གསུང་ཆོས་ཀུན་ནི་ནང་གསུང་བ་མཛད་མཁན་ཕྱག་དཔེ་ཡོད་ནི་ནང་གསུང་བ་མཛད་མཁན་པོ་མཁྱེན་ཏེ་ཕྱག་འཚལ་ལ་ན་འོ་ད་དེ་ནི་ང་དང་ཅང་གང་ཕྱག་འཚལ་ཅེས་ཅན་ནི་སྐོར་ལ་རྒྱུས་མ་ནས་མ་ཆ་ཕྱག་འཚལ་མཁན་པའི་སང་ཉེས་པ་དེ་ནི་ཀ་བོ་ང་དང་ཅི་ཆོག་མ་ནས་ད་མ་ཤེས་པའི་ཉེས་པ་མ་ནས་མེད་པ། དེ་ནི་ང་དང་ཕྱག་འཚལ་མཁན་པོ་ཧ་གོ་མཁན་ནི་ཕྱག་རྒྱུས་སོང་སྟེ་ཡོད་མཁན་ནི་ཕྱག་དགོས་པ་དང་རྒྱུ་མཚན་ཡོད་མཁན་ནི་དེ་ནི་ང་དང་ཕྱག་ཅིག་འཚལ་ལ་མཛད་དེ་ཡིན་ནོག། འོ་ད་དེ་གསུངས་པ་ད་དེ་རིང་ང་ལ་ཞུ་མཁན་ཙོགས་གཙོ་བོ་ང་དང་ཕྱག་འཚལ་བའི་ཡུལ་པོ་ད་ག་ཟུག་ང་དང་ཡང་དག་ས་ཡིན་ན་གསུང་བ་མཛད་མཁན་ནི་དེ་ནི་དུས་གསུམ་པའི་སངས་རྒྱས་དང་དེ་ནི་དེ་ན་ཙོགས་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ། དེ་ནི་དེ་ན་ཙོགས་ད་མཆོད་རྟེན་རྟེན་ཟེར་ར་ཙོགས་མཁན་པོ་ནང་སློབ་དཔོན་འོ་དེ་ནི་ང་དང་ཆོས་སྒྲུབ་པ་ཉམས་ལེན་མཛད་མཁན་དེ་འུན་ལ་མེད་ནི་ཡང་དམིགས་བསལ་ལས་ང་དང་འཇིག་རྟེན་ནི་ལྷ་འུན་ལ་ཕྱག་འཚལ་ཟེར་ཏེ་མི་རུང་བ། འོ་དོ་སོང་པ་ང་ཏང་སྤྱི་ཚོགས་སོང་ནས་ན་ཡང་འཇིག་རྟེན་ནས་ལྷ་བསྟེན་མཁན་མ་མང་པོ་ཡོད་དེ་ནོག། ད་དེ་འོ་ཞིག་ན་ལྷ་བཞུགས་མཁན་ཅིག་འདུག། ལྷ་མོ་བཞུགས་མཁན་ཅིག་འདུག་ཟེར་ན་དེ་ནི་དེ་འོ་ནས་མཇུག་མ་ནས་སོང་ཟེར་པ་ཁོང་ལ་ཕྱག་འཚལ་མཁན་མ་མང་པོ་ཡོང་ནོག། སྐྱབས་བཅོལ་མཁན་མང་པོ་ཡོང་ནོག། འོ་ད་དེ་ཀུན་དེ་ནི་ང་ཏང་ཆོས་སུ་ཐོགས་པའི་ཁ་ནས་བཤད་ད་ན་མཉམ་པོ་བདེན་པའི་ང་ཏང་ལམ་ཧ་མ་གོ་མཁན་ལམ་ནོར་རེ་ཆ་མཁན་ཅིག་ག་སོང་སྟེ་ཡིན་མཁན་ཐག་བཅད་དེ་ང་ཏང་ཞུ་ཤེས་ཤེས་སུ་ཡོད་དེ་ནོག། སོང་པ་སང་ནི་ད་གཙོ་བོ་འཇིག་རྟེན་པའི་ལྷ་དང་འཇིག་རྟེན་པའི་ལྷ་མོ་ལ་བརྟེན་ན་གནས་སྐབས་དེ་ནས་ཙ་པིག་ཙ་པིག་རིག་ཕན་ཐོགས་ཙ་པིག་ཙ་པིག་རིག་ཡོང་ང་ནོག། ཡིན་ན་ཡང་ཁོང་ནི་ཁ་ནས་ངས་དེ་བོ་ཞུ་ཅེས་ཡིན། གནས་སྐབས་གནས་སྐབས་ཉེ་ཞ་འོན་ལ་དག་ས་སྡུག་བསྔལ་བོ་ཚང་མ་ཙ་པིག་ཙ་པིག་མེད་མཁན་ཆ་ན་ཁོང་ལ་བརྟེན་ནའང་འགྲིག་སྟེ་ཡིན་འགྲོ་པ། ཡིན་ནའང་དེ་ནི་ཁོང་ལ་སྐྱབས་མ་ནས་བཅོལ་དགོས་ཤེས་མེད་ནོག་ཟེར་ཏེ་ཞུ་ཅེས་ཡིན། ང་ཏང་བརྟེན་ཅེས་དང་མཉམ་པོ་མཉམ་པོ་སྐྱབས་པའང་བཅོལ་བཏང་ན་འོ་ད་ནོར་ཏེ་ནོག། སྐྱབས་བཅོལ་ས་ཅེས་ནི་ཡུལ་བོ་དེ་ནི་ང་ཏང་ཁོ་རང་བདེན་པའི་རང་ང་ཏང་ད་སངས་རྒྱས་སི་ཆོས་དང་འབྲེལ་ཡོད་མཁན། དེ་ན་ནང་ཆོས་སྒྲུབ་པ་ཉམས་ལེན་མཛད་མཁན། དེ་ན་ནང་དེ་ནི་ང་ཏང་སྐྱབས་ཡུལ་དཀོན་མཆོག་གསུམ་དེ་ལས་ལྷག་པའི་དེ་ནི་སྐྱབས་གཞན་ཅིག་མེད་དེ་ནོག། དེ་ན་གཙོ་བོ་ང་ཏང་མདང་དེ་རིང་རི་ནང་བྲག་ནང་རྡོ་བ་ནང་དེ་ཚང་མ་ཡོད་མཁན་ཚང་མ་ལ་དེ་ནི་ང་ཏང་ཕྱག་འཚལ་དང་ཅེས་ཅན་མཆོད་པ་ཕུལ་དང་ཅེས་ཅན་ཡོང་ནོག། ད་དེ་ཚང་མ་ཡང་ཁོ་ཕྱོགས་ཤིག་ནས་བདེན་པའི་ང་ཏང་གནས་དང་ཁྱད་པར་ཅན་ནས་དེ་ནི་ལོ་རྒྱུས་ཡི་རང་བཞིན་ཅན། དེ་རིང་སང་ལོ་སྟོང་ཕྲག་མང་པོའི་སྔ་ནས་ལོ་རྒྱུས་ཡི་རང་བཞིན་ཅན་ནས་ད་གནས་བཟང་པོ་ཞིག་ཡོད་ན་དེ་འོ་དམིགས་བསལ་ལས་སོ་སོ་ནོག། གཞན་ང་ཏང་ཟིན་ཅི་ཆོག་ག་རེ་འཇིག་རྟེན་ནི་ན་ཡོད་མཁན་ནས་དེ་ནི་འཇིག་རྟེན་ནི་ལྷ་དང་ལྷ་མོ་ནས་དེ་ནི་བསྟེན་མཁན་ནས་འདྲ་མི་འདྲ་དེ་ནི་དེ་ཚང་མ་ལ་ཕྱག་འཚལ་དགོས་ཤེས་ཅན་ནི་ཅང་དགོས་པ་རྒྱུ་མཚན་ཆེན་མོ་ཞིག་དེ་ཙམ་མེད་ཀྱག། ད་ཡིན་ནའང་གཙོ་བོ་ཁྱེད་དེ་ན་འཇིག་རྟེན་ནི་ལྷ་དང་ལྷ་མོ་ནས་གནས་སྐབས་གནས་སྐབས་ཕན་ཐོགས་ནོག་པ། ཡིན་ནའང་ང་ཏང་གནས་སྐབས་ལ་བསམ་བློ་བཏང་སྟེ་ཕྱག་འཚལ་ཅེས་དང་གནས་སྐབས་ལ་བསམ་བློ་བཏང་སྟེ་སྐྱབས་བཅོལ་ཅེས་མེན་པ། གཙོ་བོ་ང་ཏང་ཕུགས་ལ་བསམ་བློ་བཏང་དགོས་ཤེས་ཁག་ཆེན་མོ་ཡིན་ཀྱག། འོ་དོ་སོང་པ་ཕུགས་ལ་ཕན་ཅེས་ཅན་པོ་དེ་ནི་ང་ཏང་སྐྱབས་ཡུལ་དཀོན་མཆོག་གསུམ་ཟེར་ཏེ་དེ་སང་ཚ་ལྷག་པའི་དེ་ནི་ང་ཏང་སྐྱབས་བཅོལ་ས་ཞིག་ཅང་གང་མེད་དེ་ཡིན་ནོག། འོ་དེ་སོང་པ་ད་ང་ཏང་སྐྱབས་བཅོལ་ས་སུ་ཡིན། ཕྱག་ཕུལ་ས་སུ་ཡིན། དེ་བོ་མ་ནོར་ར་ངོས་འཛིན་རྒྱལ་ལ་ཅིག་བཅོས་ཏེ་མཁྱེན་པའི་སྟེང་ནས་དེ་ནི་དགོས་པ་དང་རྒྱུ་མཚན་དེ་བོའང་ཁྱེད་དེ་ན་སངས་རྒྱས་སི་གསུང་ཆོས་སི་ནང་གསུང་བ་མཛད་མཁན་རྗེས་འཇུག་མཁས་པའི་བསྟན་བཅོས་སི་ནང་གསལ་པོ་བཅོས་སེ་གསུང་བ་མཛད་མཁན་ཀུན་ང་ཏང་ཐུགས་བསམ་མེད་ན་འཁོར་ཏེ་དེ་བོ་རྒྱབ་ལྗོངས་བཅོས་ཏེ་དེ་བོ་དགོས་པ་དང་རྒྱུ་མཚན་ལ་གཙོ་བོ་བཅོས་ཏེ་དེ་ནི་ང་ཏང་ཕྱག་མཆོད་འབུལ་ཞུས་ན་འོ་ད་དེ་ནི་དེ་ཕྱག་མཆོད་འབུལ་བའང་བདེན་པའི་རང་ང་ཏང་ཅི་ཞུ་ཆོག་ག་རེད་ད། དོན་དང་མཐུན་པ་ཞིག་འགྱུར་ར་མཛད་དེ་ཡོད་དེ་ནོག། འོ་དེ་སོང་པ་དེ་ནམ་རྒྱུན་ནས་ང་ཏང་སྤྱི་ཚོགས་སི་ནང་ང་ད་ཅི་ཆོག་མི་མང་ཀུན་ལ་མཁྱེན་དགོས་ཤེས་ཅན་མ་ཁག་ཆེན་མོ་ཡོད་དེ་ནོག། དང་དེ་ནས་ཡང་དུས་པོ་དེ་ནས་ང་ཏང་འགྱུར་བ་མང་པོ་ཕྱིན་ཡོད་དེ་ནོག། ནང་ཁུག་ནས་མཉམ་པོ་མཉམ་པོ་ང་ཏང་སེམས་མི་ཐོག་པའི་ཁ་ན་འགྱུར་བ་ཡོང་དགོས་ཤེས་མ་ཁག་ཆེན་མོ། དེ་ནང་གཙོ་བོ་སངས་རྒྱས་སི་གསུང་ཆོས་རྗེས་འཇུག་མཁས་པའི་བསྟན་བཅོས་ནང་རག་ཏུ་འགྱུར་བ་ཡོང་དགོས་ཤེས་ཅན་མ་ཁག་ཆེན་མོ་ཡིན་ཀྱང་ཞུ། འོ་ད་དེ་རིང་ང་ཏང་གཙོ་བོ་ཁ་བོ་ཁྱེད་དེ་ན་ཕྱག་འཚལ་བའི་ཡན་ལག་ཞུ་མཁན་པོ་ཞུ་གྲུབ་སྟེ་ཡིན་ནོག། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།